ပဵၼ်မႄႈတူႉ။ Help! ဢူဝ်ႈ မႅင်းၼႆႉ။ Help! တိတ်းတိတ်းၼေႃႈ။ ဢူဝ်ႈ လဵဝ် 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 ၸၢမ်း ၸၢမ်း။ Defend the mark.